ܫܠܡܐ ܥܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ. ܡܩܪܝܢ ܣܕܪܐ 12، ܕܠܢ ܝܠܗ ܚܕ ܡܠܘܐܐ ܕܐܝܬܠܝ ܟܝܡܝܐ. ܕܪܣܐ ܕܒܪܘܐܠܢܝ ܫܪܚ ܠܢܝ ܬܐܘܪܝܐ، ܐܡܪܢܝ ܬܐܘܪܝܐ ܕܐܝܬܠܢ ܝܠܗ ܚܕ ܕܒܪܢܫܬܐ ܕܠܘܪܝ ܫܒܘܩ ܡܢ ܐܪܗܢܝܘܣ ܩܕܡܝܬܐ. ܒܬܪ ܕܐܝܓܗ ܐܝܬ ܗܘܐ ܠܢܝ ܟܢܐ ܕܠܘܝܣ. ܕܝܘܢ ܚܡܘܨܐ ܘܟܢܐ ܕܠܘܝܣ ܡܘܕܝ ܝܠܗ. ܚܡܘܨܐ ܕܠܘܝܣ ܐܡܪܢܝ ܐܝܘܢ ܐܘ ܕܩܬܐ ܐܘ ܢܬܪܐ ܩܒܠܢܐ ܠܚܕ ܙܘܓܐ ܡܢ ܐܠܟܬܪܘܢ̈ܐ. ܝܥܢܝ ܟܠ ܐܝܘܢ ܣܝܘܡܐ ܕܐܝܬܠܝ ܐܢܐ ܠܐܟܐ. ܘܐܝܬܠܢܝ BF3 ܘܐܝܬܠܝ AlCl3، ܐܝܬܠܢܝ ܐܘܪܒܝܛܠܐ ܙܘܕܢܐ ܓܘ ܕܝܗ، ܡܨܝ ܩܒܠܝ ܚܕ ܙܘܓܐ ܕܐܠܟܬܪܘܢ̈ܐ ܐܘ ܝܬܪ. ܘܟܢܐ ܕܠܘܝܣ ܐܢܝ ܝܢܐ ܕܗܘܐ ܠܗ ܚܕ ܙܘܓܐ ܕܐܠܟܬܪܘܢ̈ܐ ܐܘ ܝܬܪ ܡܨܝܢܐ ܠܝܗܒܢܐ ܕܝܗ ܠمقابل. ܟܠ ܐܝܘܢ ܓܠܘܙ ܐܝܬܠܢܝ ܘܕܩܬܐ ܕܡܝ̈ܐ ܐܝܬܠܗ ܚܕ ܙܘܓܐ، ܬܪܝ ܙܘܓܐ ܕܐܝܘܢ̈ܐ ܘܐܡܘܢܝܐ. ܛܒܐ ܠܢܝ ܗܠ ܚܕ ܛܘܦܣܐ، ܐܡܪܢ ܫܩܠܚ ܗܠ ܚܕ ܛܘܦܣܐ. ܗܘ ܛܘܦܣܐ ܕܐܝܬܠܢܝ ܠܐܟܐ، ܐܢ ܐܢܐ ܫܩܠ ܠܝ ܠܐܟܐ، ܐܢܝ ܐܝܬܠܢܝ ܠܐܟܐ، ܫܩܠ ܠܢܝ ܣܐܡܐ ܡܢ ܕܐܢܝ، ܡܢ ܐܡܘܢܝܐ. ܐܢ ܐܢܐ ܫܩܠ ܠܝ ܣܐܡܐ، ܛܘܦܣܐ، ܐܡܐ ܐܝܬܠܢܝ ܓܘ ܟܬܒܐ ܪܒܐ ܛܘܦܣ̈ܐ، ܝܠܗ ܚܕ ܡܢ ܕܗܘ ܛܘܦܣܐ ܝܠܗ ܗܘܐ ܣܐܡܐ، ܐܝܘܢ ܣܐܡܐ، ܡܢ ܕܐܢܝ ܐܡܘܢܝܐ. إذن ܠܐܟܐ Ag ܐܣܪ ܡܢ ܕܐܢܝ ܐܝܬܠܢܝ NH3 ܚܕ ܓܒܐ ܘܚܕ ܓܒܐ NH3 ܚܕ ܓܒܐ ܐܚܪܢܐ، ܝܥܢܝ ܠܐܟܐ N ܬܬܘܢܝ، N ܠܐܟܐ H ܠܐܟܐ، ܐܢܐ ܟܠܗ ܗܘܐ ܠܝ ܦܝܫܐ ܠܝ ܣܝܘܡܐ. ܡܘ ܦܝܫ ܠܢܝ ܠܐܟܐ؟ ܣܝܘܡܐ ܗܘܐ ܠܝ ܠܐܟܐ. ܕܐܢܝ ܗܘܐ ܠܢ ܚܕ ܐܣܪܐ ܡܐܟܐ ܘܚܕ ܐܣܪܐ ܡܐܟܐ. ܝܥܢܝ ܐܢܝ ܬܪܝ ܢܘܩܙ̈ܐ ܡܘܕܝ ܝܠܗ؟ ܐܣܪܐ ܫܘܬܦܬܐ ܬܪܣܝ ܠܝ ܒܝܢ ܕܐܝܐ ܘܒܝܢ ܕܐܝܐ. ܟܠܗ ܡܪܡܐ ܝܠܗ، ܐܝܐ ܝܠܗ ܛܘܦܣܐ. ܗܕܝܐ ܐܬܚ ܡܫܪܚ ܣܗܡܐ ܕܬܠܬܐ. ܡܘܕܝ ܐܝܬܠܢܝ ܦܘܥܠܐ ܘܚܕ ܦܘܥܠܐ ܚܡܘܨܐ، ܐܝܬܠܢܝ ܠܐܟܐ ܘܟܢܐ. ܦܘܥܠܐ ܕܚܡܘܨܐ ܘܟܢܐ. ܦܘܥܠܐ، ܫܡܐ ܕܝܗ ܦܘܥܠܐ ܕܚܡܘܨܐ ܘܟܢܐ. ܐܚܢܢ ܕܐܢܐ ܫܩܠܚ دائما ܒܘܫ ܪܒܐ ܫܩܠܚ ܦܘܥܠܐ ܘܚܡܘܨܐ ܕܟܢܐ ܕܒܪܢܫܬܐ ܕܠܘܪܝ. ܐܢܝ ܦܘܥܠܐ ܕܒܪܢܫܬܐ ܕܠܘܪܝ ܐܢܝ ܒܘܫ ܫܩܠܚ ܠܐܟܐ. ܕܐܬܝܢ ܐܢܐ ܠܐܟܐ ܐܝܬܠܢܝ ܚܕܟܡܐ تعاريف ܓܪܓ ܝܕܥܢ ܓܘ ܕܐܢܐ ܦܘܥܠܐ ܕܚܡܘܨܐ. ܐܝܬܠܢܝ ܚܡܘܨܐ ܡܬܠܘܝܢܐ، ܝܢ ܡܠܘܝܢܐ ܝܡܪܝ ܠܗ، ܘܟܢܐ ܡܬܠܘܝܢܐ، ܝܢ ܡܠܘܝܢܐ. ܡܘܕܝ ܝܠܗ تعريف ܕܝܗ؟ ܩܕܡܝܐ ܐܝܬܠܢܝ ܚܡܘܨܐ ܡܠܘܝܢܐ، ܝܢ ܡܬܠܘܝܢܐ. ܡܘܕܝ ܝܠܗ؟ ܝܠܗ ܕܩܬܐ ܐܘ ܐܝܘܢ. ܝܠܗ ܕܩܬܐ ܐܘ ܐܝܘܢ ܦܠܝܛܐ ܡܢ ܕܐܢܝ ܐܝܬܠܢܝ ܒܬܪ ܝܗܒܠܬܐ ܕܚܡܘܨܐ ܕܒܪܢܫܬܐ ܕܠܘܪܝ. ܐܘܐ ܝܠܗ ܐܝܬܠܢܝ، ܠܐ، ܐܘܐ ܝܠܗ ܩܕܡܝܐ ܐܝܬܠܢܝ ܟܢܐ. ܐܢ ܐܢܐ ܟܢܐ ܡܬܠܘܝܢܐ ܦܚܠܬܐ. ܟܢܐ ܡܬܠܘܝܢܐ ܝܠܗ ܕܩܬܐ ܐܘ ܐܝܘܢ ܦܠܛ ܒܬܪ ܝܗܒܠܬܐ ܕܐܢܝ ܐܝܬܠܢܝ ܠܐܟܐ ܝܗܒܠܬܐ ܕܚܡܘܨܐ. لأن ܐܚܢܢ ܦܘܥܠܐ ܐܡܪܢܝ، ܐܢܝ ܦܘܥܠܐ ܒܪܢܫܬܐ ܕܠܘܪܝ ܝܠܗ. ܦܘܥܠܐ ܕܒܪܢܫܬܐ ܕܠܘܪܝ ܒܘܫ، ܐܢܝ ܒܘܫ ܐܝܬܠܢܝ، ܐܢܝ ܐܝܬܠܢܝ ܒܘܫ ܪܒܐ ܦܘܥܠܐ ܡܢ ܕܐܢܐ ܦܘܥܠܐ ܐܚܪܢܐ. ܠܦܪܘܛܘܢ. ܦܪܘܛܘܢ. ܐܝܓܗ ܕܝܗܒܠ ܠܝ ܐܝܬܠܢܝ ܠܐܟܐ، ܐܢܐ ܫܩܠܢ ܚܡܘܨܐ. ܘܐܢܝ ܝܠܗ ܚܡܘܨܐ ܕܐܢܝ ܒܪܢܫܬܐ ܕܠܘܪܝ. ܐܝܓܗ ܕܦܥܠ ܡܢ ܡܝ̈ܐ، ܐܘܐ ܚܡܘܨܐ ܡܚܝܠܐ ܝܠܗ. ܡܘ ܦܠܛ ܠܝ ܠܐܟܐ؟ ܦܠܛ ܠܝ F ܓܠܘܙܐ ܝܬܪ H3O ܣܝܘܡܐ. ܡܬܘ ܡܘܒܠܐ ܠܐܟܐ. ܡܬܘ ܡܘܒܠܐ ܠܐܟܐ. إذن ܟܠ ܚܡܘܨܐ ܕܒܪܢܫܬܐ ܕܠܘܪܝ ܐܝܟܐ ܝܠܗ؟ ܩܕܡ ܓܪܐ. ܩܕܡ ܓܪܐ ܝܠܗ ܚܡܘܨܐ ܘܟܢܐ ܕܒܪܢܫܬܐ ܕܠܘܪܝ. ܡܬܠܘܝܢܐ، ܡܬܝܬܘ ܒܠܟܘ، ܡܬܠܘܝܢܐ ܐܝܟܐ ܝܠܗ؟ ܦܠܝܛܐ ܝܠܗ. ܦܠܝܛܐ ܝܠܗ ܓܘ ܗܘܠܐ، ܦܠܝܛܐ، ܡܬܝܬܘ ܓܘ ܗܘܠܐ ܦܥܠܢܐ ܦܠܝܛܐ. ܟܠ ܗܘܠܐ ܦܠܛ ܒܬܪ ܝܗܒܠܬܐ ܕܐܢܝ ܐܝܬܠܢ ܠܐܟܐ 15 ܠܚܕ ܦܪܘܛܘܢ. ܒܬܪ ܝܗܒܠܗ 15 ܠܚܕ ܦܪܘܛܘܢ، ܗܘ ܕܦܐܫ ܡܢܗ ܝܐܡܪܚ ܠܗ ܟܢܐ ܡܬܠܘܝܢܐ، ܝܢ ܡܠܘܝܢܐ. ܕܠܐ، ܟܠ ܡܬܠܘܝܢܐ ܒܬܪ ܓܪܐ ܝܠܗ. ܗܬܘ ܡܘܒܠܐ، ܟܠ ܡܬܠܘܝܢܐ ܒܬܪ ܓܪܐ. ܟܠ 15 ܒܪܢܫ ܩܡ ܓܪܐ ܝܠܗ. ܐܝܕܢ ܟܠ ܗܘܠܐ ܦܠܛ ܠܝ ܒܬܪ ܝܗܒܠܬܐ ܕ15 ܦܪܘܛܘܢ ܕܝܗ ܝܐܡܪܚ ܠܗ ܟܢܐ ܡܬܠܘܝܢܐ. ܡܘ ܝܐܡܪܚ ܠܗ؟ ܟܢܐ ܡܬܠܘܝܢܐ. ܐܬܝܢ ܗܕܝܐ ܐܝܬܠܢ ܬܪܝ 15 ܡܬܠܘܝܢ̈ܐ، ܝܢ ܡܠܘܝܢ̈ܐ. ܝܠܗ ܕܟܬܘܝܘܢ، ܝܠܗ ܕܟܬܘܝܘܢ ܐܘ ܐܝܘܢ ܒܬܪ ܦܠܝܛܐ، ܒܬܪ ܩܒܠܢܬܐ ܕܐܝܬܠܢ ܠܐܟܐ ܟܢܐ ܕܒܪܢܫܬܐ ܕܠܘܪܝ ܒܚܕ ܦܪܘܛܘܢ. ܡܬܘ ܡܘܒܠܐ، دائما ܡܬܠܘܝܢܐ ܝܢ ܛܠܩ ܚܕ ܦܪܘܛܘܢ، ܝܢ ܩܢܐ ܚܕ ܦܪܘܛܘܢ. ܝܥܢܝ ܚܕ ܦܪܘܛܘܢ يفرق من أصل ܕܝܗ. ܕܠܐ، ܚܕ ܦܪܘܛܘܢ ܡܢ ܕܗܘ ܕܐܬܝܐ ܡܢܗ. ܫܩܠ ܠܝ ܐܢܐ ܬܘܩܠܬܐ ܚܕ ܒܐܚܪܢܐ، ܫܩܝܠܐ ܠܝ ܐܝܐ ܚܕ ܬܘܩܠܬܐ ܚܕ ܒܐܚܪܢܐ، ܗܠ ܐܝܐ ܝܠܗ. ܠܐ ܬܙ مثلا ܚܕ ܐܚܪܬܐ ܕܠܐ ܬܠܩܢ ܓܘ ܕܝܗ، F ܐܝܬܠܝ ܠܐܟܐ ܓܠܘܙܐ ܝܬܝܪ، ܐܝܢܝ ܐܝܬܠܢ ܠܐܟܐ H3O. ܐܢܐ ܐܡܪܝ ܐܘܐ 15 ܝܗܘܐ، 15 ܕܐܢܝ ܒܪܢܫܬܐ ܕܠܘܪܝ. ܐܝܕܢ ܐܘܐ ܐܚܪܢܐ ܐܝܢܝ ܝܠܗ؟ ܐܘܐ ܟܢܐ ܕܒܪܢܫܬܐ ܕܠܘܪܝ. ܕܐܢܝ ܠܘܪܝ، ܟܢܐ ܕܒܪܢܫܬܐ ܕܠܘܪܝ. ܐܝܢܝ ܝܬܐ ܡܢܗ ܕܝܗ، ܐܝܢܝ ܝܬܐ ܡܢܗ ܕܝܗ؟ ܝܬܐ ܠܝ ܐܘܐ ܡܢܗ، ܦܠܛ ܡܢܗ. ܕܐܢܝ، ܐܝܢܝ ܦܠܛ ܠܝ ܡܢܗ ܕܝܗ؟ ܐܘܐ. ܠܐ ܡܘܕܝ ܝܠܗ ܐܘ ܗܘܠܐ ܦܠܝܛܐ ܒܬܪ ܩܒܠܬܐ ܕܐܘܐ ܟܢܐ ܒܪܢܫܬܐ ܕܠܘܪܝ؟ ܚܕ ܦܪܘܛܘܢ. ܟܡܐ ܩܒܠ؟ ܚܕ ܦܪܘܛܘܢ. ܐܝܕܢ ܐܢ ܝܠܗ 15 ܐܘܐ ܦܠܛ ܠܝ ܡܢܗ ܕܝܗ ܡܘܕܝ؟ ܐܢ ܝܠܗ ܟܢܐ ܦܚܠܬܐ ܦܠܛ ܠܝ ܐܝܢܝ؟ 15. ܡܘ ܝܐܡܪܚ ܠܗ؟ ܡܬܠܘܝܢܐ، ܝܢ ܡܠܘܝܢܐ. ܕܐܢܝ 15 ܡܬܠܘܝܢܐ ܙܝܕ ܠܗ ܚܕ ܦܪܘܛܘܢ ܡܢ ܟܢܐ ܕܒܪܢܫܬܐ ܕܠܘܪܝ. ܡܢ ܟܢܐ ܕܐܢܝ ܐܝܬܠܢ ܠܐܟܐ ܒܪܢܫܬܐ ܕܠܘܪܝ. ܐܝܕܢ ܐܢܐ ܟܠ ܡܬܠܘܝܢܐ، ܐܝܕܢ ܦܠܛܝ ܠܝ ܡܢ ܟܢܐ ܘ15 ܕܒܪܢܫܬܐ ܕܠܘܪܝ ܒܬܪ ܦܘܥܠܝ، ܒܬܪ ܦܘܥܠܝ. ܐܘܐ ܝܗܒܠ ܠܝ ܐܘܐ، ܐܢ ܐܘܐ 15 ܝܗܒܠ ܠܝ ܟܢܐ ܡܬܠܘܝܢܐ، ܘܐܢ ܝܠܗ ܟܢܐ ܒܪܢܫܬܐ ܕܠܘܪܝ ܝܗܒܠ ܠܝ 15 ܡܬܠܘܝܢܐ. ܗܕܝܐ ܐܬܝܢ ܚܙܝܢ ܚܝܠܐ ܕ15 ܘܟܢܐ ܡܬܠܘܝܢܐ. ܡܘܕܝ ܚܝܠܝ؟ ܕܐܟܝ ܗܘܐ ܠܝ ܚܝܠܐ ܕܝܗܝ؟ ܟܠ. ܐܝܕܢ ܐܬܝܢ ܚܙܝܢ ܗܕܝܐ ܡܘܕܝ ܐܝܬܠܢ ܠܐܟܐ ܚܝܠܐ ܕ15 ܘܟܢܐ ܡܬܠܘܝܢܐ. ܚܝܠܐ ܕ15 ܘܟܢܐ ܡܬܠܘܝܢܐ. ܡܬܘ ܒܠܐ. ܟܠ 15 ܒܪܢܫܬܐ ܕܠܘܪܝ، ܦܠܛ ܡܢܗ ܡܘܕܝ ܐܝܬܠܢ؟ ܟܢܐ ܡܬܠܘܝܢܐ ܗܦܟ ܠܗ ܓܘ ܚܝܠܐ ܕܝܗ. ܗܦܟ ܠܗ ܓܘ ܚܝܠܐ. ܝܥܢܝ ܡܘܕܝ؟ ܐܢ ܝܠܗ 15 ܚܝܠܢܐ، ܦܠܛ ܡܢܗ ܟܢܐ ܡܬܠܘܝܢܐ ܡܚܝܠܐ. 15 ܕܒܪܢܫܬܐ ܕܠܘܪܝ ܠܐܟܐ. ܕܐܢܝ، ܐܢ ܝܠܗ ܚܝܠܢܐ، ܦܠܛ ܠܝ ܡܚܝܠܐ، ܟܢܐ ܡܬܠܘܝܢܐ ܡܚܝܠܐ. ܘܐܢ ܝܠܗ 15 ܡܚܝܠܐ، ܡܘ ܦܠܛ ܠܝ ܠܐܟܐ؟ ܟܢܐ ܡܬܠܘܝܢܐ، ܡܘ ܗܘܐ ܠܢ؟ ܚܝܠܢܐ، ܗܦܟ ܠܗ ܓܘ ܚܝܠܐ. ܗܡܝܐ نفس الحالة ܕܐܝܬ ܠܝ ܐܢܐ ܓܘ ܟܢܐ. ܓܘ ܟܢܐ، نفس الحالة ܕܐܝܬ ܠܝ ܐܢܐ ܓܘ ܟܢܐ. ܗܕܝܢ ܟܠ ܟܢܐ ܒܪܘܢܫܬܐ ܕܠܘܪܝ ܦܠܛ ܡܢܗ ܬܪܝ. ܟܠ ܟܢܐ ܒܪܘܢܫܬܐ ܕܠܘܪܝ ܦܠܛ ܡܢܗ ܚܡܘܨܐ ܡܬܠܘܝܢܐ ܗܦܟ ܠܗ ܓܘ ܚܝܠܐ. ܗܦܟ ܠܗ ܓܘ ܚܝܠܐ. إذن ܐܬܝܢ ܚܙܝܢ ܠܐܟܐ. ܐܢ ܐܢܐ ܫܩܠ ܠܝ HCl ܛܘܦܣܐ. ܐܢ ܐܢܐ ܫܩܠ ܠܝ HCl ܝܬܪ ܡܝܐ، ܡܘ ܦܠܛ ܠܢܝ؟ ܦܠܛ ܠܝ Cl ܝܬܪ H3O. ܐܘܐ ܡܘܕܝ ܝܠܗ؟ ܚܡܘܨܐ ܒܪܘܢܫܬܐ ܕܠܘܪܝ. ܐܘܐ ܝܠܗ ܟܢܐ ܡܬܠܘܝܢܐ. ܐܘܐ ܚܝܠܢܐ ܦܠܛ ܡܢܗ ܡܘܕܝ؟ ܡܚܝܠܐ. ܦܠܛ ܡܢܗ ܝܥܢܝ ܡܚܝܠܐ. ܐܢ ܫܩܠ ܠܝ ܐܢܐ ܚܕ ܡܚܝܠܐ، CH3COOH ܝܬܪ ܡܝܐ، ܐܘܐ ܝܠܗ ܚܡܘܨܐ ܒܪܘܢܫܬܐ ܕܡܚܝܠܐ. ܡܘ ܦܠܛ ܠܝ؟ ܦܠܛ ܠܝ CH3CO ܓܠܘܙܐ ܝܬܪ ܐܝܘܢܐ ܕܗܝܕܪܘܢܝܘܡ. ܐܘܐ ܝܠܗ ܟܢܐ ܡܬܠܘܝܢܐ. إذن ܠܐܟܐ ܡܘ ܗܘܐ ܠܝ؟ ܚܝܠܢܐ. ܢܠܢ ܚܝܠܢܐ. إذن ܐܝܬ ܠܝ ܣܘܪܓܕܐ ܕܐܝܬ ܠܢ ܬܠܬܐ ܐܫܬܐ ܡܚܙܘܝ ܠܝ. ܚܙܝܡܘܢ. ܠܥܠ ܗܘܠܗ ܣܩܐ ܚܝܠܐ، ܚܝܠܐ ܕܚܡܘܨܘܬܐ. ܐܘܐ ܓܒܐ ܕܒܘܩܒܝܠ ܕܝܗ ܝܠܗ ܡܘܕܝ؟ ܟܢܐ ܡܬܠܘܝܢܐ ܕܐܢܝ ܦܠܝܛܐ. ܐܢ ܐܬܝܢ ܚܙܝܢ، ܗܘ ܚܡܘܨܐ ܒܘܫ ܚܝܠܢܐ ܐܝܢܝ ܝܠܗ؟ ܚܡܘܨܐ ܕhydroiodic، HI. ܗܘ ܕܦܠܛ ܡܢܗ I. I ܡܘܕܝ ܝܠܗ؟ ܟܢܐ ܡܬܠܘܝܢܐ، ܐܝܘܢܐ ܕܝܘܕܝܕ، ܟܢܐ ܡܬܠܘܝܢܐ. ܐܢܝ ܐܘܐ ܚܝܠܢܐ، ܗܘ ܡܘܕܝ ܝܠܗ؟ ܒܘܫ ܡܚܝܠܐ، ܕܝܠܢ ܒܘܫ ܡܚܝܠܐ. ܐܬܝܢ ܚܙܝܢ ܐܘܚܪܐ، ܨܠܚ ܗܕܟܐ ܠܐܠܬܚ، ܚܝܠܐ ܕܚܡܘܨܐ ܗܘܐ ܒܘܫ ܒܨܘܪܐ، ܠܐܢ ܥܠܘܠ ܝܠܗ ܣܩܐ ܓܪܐ. ܐܘ ܐܚܪܝܐ ܝܠܗ hydrogen. Hydrogen ܡܘܕܝ ܝܠܗ؟ ܚܡܘܨܐ ܡܚܝܠܐ. إذن ܗܘ ܕܦܠܛ ܡܢܗ ܡܘܕܝ ܝܠܗ؟ ܟܢܐ ܡܬܠܘܝܢܐ ܗܘܐ ܠܝ ܚܝܠܢܐ. ܕܝܠܢ ܟܢܐ ܡܬܠܘܝܢܐ ܗܘܐ ܠܝ ܚܝܠܢܐ. إذن ܐܘܐ ܝܠܗ، ܠܐ ܚܕܪܚ ܠܗ ܟܠܗ، ܒܣ ܝܕܥܢ إنه ܐܘ ܟܠ ܚܝܠܢܐ ܦܠܛ ܠܝ ܡܚܝܠܐ، ܘܟܠ ܡܚܝܠܐ ܦܠܛ ܠܝ ܚܝܠܢܐ. ܠܦܘܬ ܚܝܠܐ ܕܐܢܝ، إنه ܗܦܟ ܠܗ ܓܘ ܚܝܠܐ، ܗܦܟ ܠܗ ܠܐܟܐ ܓܘ ܚܝܠܐ. ܐܬܝܢ ܚܙܝܢ ܐܝܬܠܢ ܠܐܟܐ. ܡܨܝܢ ܐܢܐ ܬܪܨܢ ܚܡܘܨܐ ܟܢܐ ܡܬܠܘܝܢܐ ܡܢ ܚܡܘܨܐ ܡܚܝܠܐ، ܡܢ ܚܡܘܨܐ. ܠܐܟܐ ܡܬܪܨܢ ܠܗ ܟܢܐ ܡܬܠܘܝܢܐ ܡܢ ܚܡܘܨܐ. ܡܢ ܫܩܠܬܐ ܕܚܕ ܦܪܘܛܘܢ. ܐܢ ܐܢܐ ܒܥܝ ܟܢܐ ܫܩܠܢ ܚܕ ܦܪܘܛܘܢ، ܐܢ ܒܥܝ ܚܡܘܨܐ ܝܗܒܢ ܚܕ ܦܪܘܛܘܢ. ܕܐܡܪܝ ܠܐܟܐ ܛܘܦܣܐ. ܡܐ ܝܠܗ ܟܢܐ ܡܬܠܘܝܢܐ ܦܠܝܛܐ ܡܢ ܕܐܢܐ ܚܡܘܨܐ، H2SO4. ܚܕ ܚܙܝܢ، ܐܚܪܢܐ ܐܝܬܠܢ HF، ܐܚܪܢܐ ܐܝܬܠܝ H3PO4. ܐܢܐ ܝܠܗ ܚܡܘܨܐ. ܟܢܐ ܡܬܠܘܝܢܐ ܕܝܗ، ܕܐܟܝ ܐܢܐ ܫܩܠܢ؟ ܐܢܐ ܝܠܗ ܟܢܐ ܡܬܠܘܝܢܐ. ܚܕ ܦܪܘܛܘܢ ܫܩܠܢ، ܫܚܘܢܬܐ ܓܠܘܣܬܐ. ܐܝܐ ܚܕ ܦܪܘܛܘܢ، ܐܘܐ ܚܕ ܦܪܘܛܘܢ ܒܣ. ܕܝܠܢ ܦܝܫܐ ܟܠ ܚܕ ܦܪܘܛܘܢ ܚܕ ܫܚܘܢܬܐ ܓܠܘܣܬܐ. إذن ܐܢܐ ܡܨܝܢ ܬܪܨܢ ܟܢܐ ܡܬܠܘܝܢܐ ܡܢ ܕܐܝܐ ܕܐܟܝ؟ ܒܐܘܪܚܐ ܕܫܩܠܬܐ ܕܚܕ ܦܪܘܛܘܢ ܡܢܗ، ܒܐܘܪܚܐ ܕܫܩܠܬܐ ܕܚܕ ܦܪܘܛܘܢ ܐܝܬܠܢ ܠܐܟܐ ܡܢ ܕܝܗ ܡܨܝܢ ܐܢܐ ܫܩܠܢ. ܕܝܠܢ ܡܨܝܢ ܕܐܬܝܢ ܠܐܟܐ ܫܩܠܢ. إذن ܡܨܝܢ ܐܢܐ ܡܬܪܨܢ ܠܐܟܐ ܡܢ ܕܐܟܝ ܐܝܬܠܢ ܠܐܟܐ؟ ܡܢ ܚܕ ܦܪܘܛܘܢ ܫܩܠܢ ܡܢ ܟܠ ܚܡܘܨܐ. ܫܩܠܢ ܡܢ ܟܠ ܚܡܘܨܐ. ܐܬܝܢ ܚܙܝܢ ܡܘܕܝ ܐܝܬܠܢ ܗܕܝܐ؟ ܐܝܬܠܢ ܠܐܟܐ ܡܪܟܒܐ ܐܡܦܘܬܝܪܝܐ. ܡܪܟܒܐ ܐܡܦܘܬܐ. ܐܡܪܢ ܡܪܟܒܐ ܐܡܦܘܬܐ ܡܘܕܝ ܝܠܗ؟ ܐܢܐ ܡܪܟܒܐ ܦܥܠܝ ܥܡ ܚܡܘܨܐ ܐܝܟ ܟܢܐ ܘܦܥܠܝ ܡܢ ܟܢܐ ܐܝܟ ܚܡܘܨܐ. ܘܦܥܠܝ ܡܢ ܟܢܐ ܐܝܟ ܚܡܘܨܐ. ܝܐ ܐܡܪܚ ܠܗ ܡܘܕܝ؟ ܡܪܟܒܐ ܐܡܦܘܬܝܪܝܐ. ܝܐ ܐܡܪܚ ܠܗ ܡܘܕܝ؟ ܐܝܬܠܢ ܠܐܟܐ ܡܪܟܒܐ ܐܡܦܘܬܝܪܝܐ. ܡܢ ܕܐܢܐ ܡܪܟܒܐ ܐܡܦܘܬܝܪܝܐ ܠܐ ܝܠܗ ܒܣ ܡܪܟܒܐ. ܐܝܬܠܢ ܗܡ ܐܝܘܢ ܘܗܡ ܕܩܬܐ ܘܟܠܗ ܝܐ ܐܡܪܚ ܠܗ ܡܪܟܒܐ. ܐܝܕܢ ܡܪܟܒܐ ܬܝܪܝܐ. ܡܪܟܒܐ ܐܡܦܘܬܝܪܝܐ. ܡܘܕܝ ܝܠܗ ܡܪܟܒܐ ܐܡܦܘܬܝܪܝܐ؟ ܝܠܗ ܡܪܟܒܐ ܡܨܝܢܐ ܠܦܘܥܠܐ ܥܡ ܚܡܘܨܐ ܐܝܟ ܟܢܐ ܘܥܡ ܟܢܐ ܐܝܟ ܚܡܘܨܐ. ܐܝܟ ܛܘܦܣܐ ܐܠܐ ܐܝܬܠܢ ܠܐܟܐ، ܛܘܦܣܐ ܫܩܠܢ، ܐܚܢܢ ܐܡܪܢ ܩܕܡܝܐ ܫܩܝܠܚ ܠܗ ܡܝܐ. ܡܝܐ. ܐܢ ܐܝܬܠܝ ܐܚܪܢܐ ܡܝܐ ܘܐܝܬܠܢ ܠܐܟܐ NH3، ܓܘ ܚܕܟܡܐ ܦܘܥܠܐ ܕNH3، ܐܬܐ ܚܙܢ ܛܘܦܣܐ ܕNH3. دائما NH3 ܦܥܠ ܡܢ ܡܝܐ، ܡܘܕܝ ܛܪܨ ܠܝ ܐܢܐ ܠܐܟܐ؟ ܦܥܠ ܐܝܟ ܡܘܕܝ؟ ܐܝܟ ܟܢܐ، ܦܥܠ ܐܝܟ ܟܢܐ ܡܢ ܡܝܐ، ܡܬܘ ܒܠܐ، ܐܝܟ ܟܢܐ ܡܢ ܡܝܐ، ܦܥܠ ܐܝܟ ܟܢܐ ܡܢ ܡܝܐ. ܒܣ ܐܢ ܐܬܝܢ ܚܙܝܢ، ܐܢ ܫܩܠ ܠܝ ܐܢܐ ܗܘ ܚܕ ܒܐܚܪܢܐ، ܡܢ OH ܓܠܘܙܐ، ܠܐܟܐ ܠܐ، ܠܐܟܐ ܡܘܕܝ ܦܥܠ ܠܝ؟ ܦܥܠ ܠܝ ܐܝܟ ܚܡܘܨܐ، ܐܝܟ ܚܡܘܨܐ، ܒܪܘܢܫܬܐ ܕܟܠܘܪܝܕ. ܠܐ ܡܘܕܝ ܚܡܘܨܐ؟ ܝܗܒܠ ܠܝ ܗܝܕܪܘܓܝܢ ܬܕܘܐ ܐܚܪܢܐ. ܕܝܠܢ ܝܗܒܠ ܠܢ ܗܝܕܪܘܓܝܢ ܬܕܘܐ ܐܚܪܢܐ ܕܦܐܫ ܠܝ ܐܚܪܢܐ ܡܝܐ. ܐܝܕܢ ܠܐܟܐ ܦܥܠ ܐܝܟ ܟܢܐ ܕܒܪܘܢܫܬܐ ܕܟܠܘܪܝܕ ܘܠܐܟܐ ܦܥܠ ܠܝ ܐܝܟ ܚܡܘܨܐ ܕܒܪܘܢܫܬܐ ܕܟܠܘܪܝܕ. ܫܒܘܩ ܡܢ ܐܝܬܠܢ ܠܐܟܐ، ܐܝܬܠܢ ܐܚܪܢܐ ܐܢܐ ܚܡܘܨܐ ܗܘܐ ܠܝ ܣܓܝܐܢܝܐ ܕܦܪܘܛܘܢ ܒܨܘܪܐ ܚܕ ܗܝܕܪܘܓܝܢ ܡܢܗ. ܒܨܘܪܐ ܚܕ ܗܝܕܪܘܓܝܢ ܡܢܗ. ܐܝܬܠܢ H2SO4، ܐܝܬܠܝ HCO3 ܗܡܝ، ܘܐܝܬܠܢ ܠܐܟܐ ܚܡܘܨܐ ܕܦܘܣܦܘܪܝܟ ܗܡܘ، ܐܝܬܠܢ ܗܡܘ ܝܠܗ ܚܕ ܡܢ ܕܐܝ ܢܩܨ ܠܝ ܬܪܝ ܗܝܕܪܘܓܝܢ. ܝܠܗ ܟܠܗ ܡܘܕܝ ܝܠܗ؟ ܡܝܢ ܐܡܦܘܬܝܪܝܐ. ܕܝܠܗ ܐܡܦܘܬܝܪܝܐ. ܡܪܟܒܐ ܕܝܠܗ ܡܢ ܡܪܟܒܐ ܐܡܦܘܬܝܪܝܐ. ܡܢ ܕܝܢܝ ܐܢܐ ܬܪܝ ܡܢܗ. ܗܡ ܡܢܗ ܝܠܗ ܡܢ ܡܪܟܒܐ ܐܡܦܘܬܝܪܝܐ. ܝܠܗ ܡܢ ܡܪܟܒܐ. ܗܘ دائما ܗܝܕܪܘܓܝܢ ܝܠܗ ܡܢ ܟܢܐ. ܒܣ ܓܘ حالة نادرة، ܓܘ ܕܐܝܐ ܦܥܠ ܠܝ ܡܢ ܚܡܘܨܐ، ܐܝܟ ܚܡܘܨܐ. ܒܣ ܗܘ دائما ܝܠܗ ܡܢ ܟܢܐ ܗܘܐ ܠܝ. حالة نادرة، ܐܝܬܠܢ ܠܐܟܐ ܚܕ ܡܥܝܪܢܘܬܐ، ܦܠܛ ܠܝ ܓܘ ܕܐܘܐ، ܝܠܗ ܕܓܢ دائما ܗܘ ܡܘܕܝ ܝܠܗ؟ ܟܢܐ. ܐܚܢܢ دائما ܩܡ ܫܩܠܚ ܐܝܟ ܟܢܐ ܕܒܪܘܢܫܬܐ ܕܟܠܘܪܝܕ. ܐܝܐ حالة ܐܢ ܐܬܐ ܠܗ ܐܠܗ ܒܣ، ܐܢ ܐܬܐ ܠܗ ܐܠܗ ܐܝܐ حالة ܒܣ، ܗܘ ܦܐܫ ܠܝ ܡܢ ܡܘܕܝ ܐܝܬܠܢ ܠܐܟܐ؟ ܡܢ ܚܡܘܨܐ ܕܐܡܦܘܬܝܪܝܐ. ܐܝܐ حالة ܠܝܬ ܠܝ ܐܢܐ ܠܐ دائما ܓܘ ܕܝܗ. ܕܝܠܢ ܐܝܐ حالة ܠܐ ܗܘܐ ܠܝ ܐܢܐ ܓܘ ܕܝܗ ܠܐܟܐ. ܐܬܝܢ ܚܙܝܢ ܗܕܝܐ ܐܝܬܠܢ ܐܝܬܘܬܐ ܕܐܢܝ ܐܝܬܠܝ ܠܐܟܐ OH ܓܘ ܡܪܟܒܐ ܕܩܬܝܐ. ܐܝܬܘܬܐ ܕOH ܓܘ ܡܪܟܒܐ ܕܩܬܝܐ ܐܝܬܠܝ ܠܐܟܐ. ܐܝܕܢ ܗܕܝܐ ܐܝܬܠܝ ܚܕ موضوع ܚܕܬܐ، ܐܝܬܘܬܐ ܕOH ܓܘ ܡܪܟܒܐ ܕܩܬܝܐ، ܕܩܬܝܐ ܝܢ ܕܩܬܢܝܐ. ܐܝܬܘܬܐ ܕOH ܓܘ ܡܪܟܒܐ ܕܩܬܝܐ. ܐܝܟ ܚܡܘܨܐ ܐܘܟܣܝܓܢܝܐ. ܟܠܗ ܡܪܟܒܐ ܕܩܬܝܐ ܐܝܬܠܢ، ܟܠܗ ܚܡܘܨܐ ܕܩܬܝܐ ܐܝܬܠܢ ܠܐܟܐ، ܚܡܘܨܐ ܐܘܟܣܝܓܢܝܐ ܝܠܗ ܡܪܟܒܐ ܕܩܬܝܐ. ܟܠܗ ܚܡܘܨܐ ܐܘܟܣܝܓܢܝܐ ܝܠܗ ܡܪܟܒܐ ܕܩܬܝܐ، ܡܬܢ ܒܠܝ ܕܩܬܝܐ. ܕܝܠܢ ܝܠܗ ܡܪܟܒܐ ܕܩܬܝܐ. ܐܝܟ ܕܐܢܝ ܐܝܬܠܢ ܠܐܟܐ، ܐܝܟ H3PO4، ܘܐܝܬܠܢ ܠܐܟܐ H2SO4، ܘܐܝܬܠܝ ܠܐܟܐ HNO3. ܕܝܢܐ ܐܢܐ ܝܠܗ ܡܪܟܒܐ ܕܩܬܝܐ. ܚܕܟܡܐ ܡܢ ܕܐܢܐ ܐܝܬܠܢ ܠܐܟܐ ܡܪܟܒ̈ܐ ܝܚܒܫܝ ܥܠ، ܝܚܒܫܝ ܚܕܟܡܐ ܡܢ ܡܪܟܒ̈ܐ ܚܒܫܝ ܥܠ ܟܢܘܫܬܐ ܕOH ܗܘܝ ܚܡܘܨܐ. ܐܝܟ ܕܐܢܝ ܐܡܝܪܢ ܐܝܬܠܢ ܐܢܐ ܟܠܗ ܚܡܘܨܐ ܝܠܗ. ܐܢܐ ܚܡܘܨܐ ܝܠܗ. ܐܠܐ ܚܕܟܡܐ ܦܝܫܝ ܡܪܟܒ̈ܐ ܐܡܦܘܬܝܪ̈ܝܐ. ܚܕܟܡܐ ܡܢܝܗܝ ܗܘܐ ܠܝ ܐܡܦܘܬܝܪ. ܡܢ ܕܐܢܝ ܝܠܗ، ܐܢ ܚܡܘܨܐ ܚܒܫܝ ܥܠ ܚܕ، ܝܥܢܝ ܚܕ ܗܝܕܪܘܓܝܢ ܒܨܘܪܬܐ ܝܠܗ. ܐܝܟ ܕܐܢܝ ܐܝܬܠܢ HSO4. ܝܠܗ ܐܡܦܘܬܝܪܝܐ ܓܘ ܚܕܟܡܐ ܡܪܟܒܐ ܕܝܗ. ܝܠܗ ܐܡܦܘܬܝܪܝܐ ܓܘ ܚܕܟܡܐ ܡܪܟܒܐ ܕܝܗ. ܝܥܢܝ ܠܐܟܐ ܐܢ ܐܢܐ ܫܩܠ ܠܝ ܠܐܟܐ H2SO4، ܚܕ ܒܨܘܪܐ ܦܐܫ ܠܝ ܐܡܦܘܬܝܪܝܐ. ܐܘܐ ܝܠܗ ܚܡܘܨܐ. ܟܠܗ ܗܝܕܪܘܓܝܢ ܦܠܛܐ، ܡܘ ܦܐܫ ܠܝ؟ ܟܢܝܐ. ܠܐ ܝܠܗ؟ ܟܡܐ ܕܗܝܕܪܘܓܝܢ ܒܨܪܐ، ܦܐܫ ܠܝ ܒܘܫ ܟܢܝܐ. ܝܥܢܝ ܐܢܐ ܒܢ ܬܗܘܐ ܠܝ ܟܠܗ ܗܝܕܪܘܓܝܢ ܚܡܘܨܐ، ܐܘ ܝܕܥܢ. ܚܕ ܗܝܕܪܘܓܝܢ ܒܨܪܐ ܦܝܫ ܠܗ ܐܡܦܘܬܝܪܝܐ. ܟܠܗ ܕܐܙܠܝ ܡܘ ܦܝܫܝ ܠܝ؟ ܟܢܝܐ. ܐܘ ܡܪܟܒܐ ܡܘ ܦܐܫ ܠܝ؟ ܟܢܝܐ. ܪܝܐ. ܠܐ ܝܠܗ؟ ܐܝܓܗ ܕܒܨܪܝ ܟܠܗ. ܐܝܬܠܝ ܚܕ ملاحظة ܐܚܪܬܐ ܠܐܟܐ ܐܚܪܢܐ. إنه ܟܡܐ ܕܙܝܕ ܡܢܝܢܐ ܕܐܘܟܣܝܓܝܢ ܓܘ ܡܪܟܒܐ، ܐܝܬܠܢ ܚܕܟܡܐ ܐܣܛܘܟܣ̈ܐ ܝܫܩܠܝ ܙܘܕܐ ܡܢ ܚܕ ܐܘܟܣܝܓܝܢ. ܟܡܐ ܙܝܕ ܐܘܟܣܝܓܝܢ، ܡܘܕܝ ܐܝܬܠܢ ܠܐܟܐ؟ ܙܝܕܐ ܚܡܘܨܘܬܐ ܕܡܪܟܒܐ. ܟܡܐ ܙܝܕ ܐܘܟܣܝܓܝܢ، ܙܝܕ ܚܡܘܨܘܬܐ ܕܡܪܟܒܐ. إذن ܚܕ ملاحظة ܐܚܪܬܐ ܐܝܬܠܢ ܠܐܟܐ، ܟܡܐ ܙܝܕ ܡܢܝܢܐ ܕܐܘܟܣܝܓܝܢ، ܡܘܕܝ ܐܝܬܠܢ ܠܐܟܐ؟ ܢܬܪܐ، ܝܥܢܝ ܢܬܪܐ. ܐܘܟܣܝܓܝܢ، ܢܬܪܐ ܐܣܪܢܐ ܒOH، ܡܘܕܝ ܦܐܫ ܠܝ؟ ܡܪܟܒܐ ܦܐܫ ܒܘܫ ܚܡܘܨܐ. ܒܘܫ ܚܡܘܨܐ. ܠܡܘܕܝ ܦܐܫ ܠܝ ܒܘܫ ܚܡܘܨܐ؟ ܠܐܟܐ، لأنه ܚܝܠܐ ܕܩܘܛܒܝܘܬܐ ܙܝܕܐ، ܓܪܫ ܠܗ ܒܘܫ ܣܢܝ، ܫܡܛ ܠܗ ܐܣܪܐ ܒܘܫ ܣܢܝ ܗܘܝܐ ܠܝ. ܫܡܛܬܐ ܕܐܣܪܐ ܒܘܫ ܣܢܝ. إذن ܐܬܢ ܚܙܢ ܛܘܦܣܐ ܠܐܟܐ. ܐܝܡܐ ܡܢ ܡܪܟܒܐ ܝܠܗ ܒܘܫ ܚܡܘܨܐ؟ ܐܬܢ ܚܙܢ HClO، HClO2، HClO3. Cl ܝܠܗ ܡܢ ܕܐܢܐ ܐܣܛܘܟܣ̈ܐ ܫܩܠ ܙܘܕܐ ܡܢ ܚܕ ܐܘܟܣܝܓܝܢ. ܘܐܝܬܠܢ HClO4. ܐܘ ܐܝܬܠܢ ܠܐܟܐ ܝܠܗ ܚܡܘܨܐ ܕܟܠܘܪܘܣ. ܟܠܘܪܝܟ ܐܡܪܢ. ܐܘ ܝܠܗ ܚܡܘܨܐ ܕܟܠܘܪܘܣ. ܟܠܘܪܘܣ. ܐܘ ܝܠܗ ܚܡܘܨܐ ܕܗܝܦܘܟܠܘܪܘܣ. ܐܘ ܝܠܗ ܦܪܟܠܘܪܝܟ. ܚܡܘܨܐ ܦܪܟܠܘܪܝܟ. إذن ܠܐܟܐ ܝܘܚ ܒܐܡܪܐ ܓܘ ܕܐܝ ملاحظة، ܟܡܐ ܙܝܕ ܡܢܝܢܐ ܕܐܘܟܣܝܓܝܢ ܦܐܫ ܒܘܫ ܚܡܘܨܐ. إذن ܐܝܟܐ ܙܝܕ؟ ܙܝܕ ܗܕܟܐ. ܙܝܕ. ܕܐܢܝ ܐܝܬܠܢ ܠܐܟܐ ܚܝܠܐ ܕܚܡܘܨܘܬܐ. ܝܥܢܝ ܐܘܐ ܐܝܬܠܝ ܠܐܟܐ ܒܘܫ ܚܡܘܨܐ. ܙܝܢ؟ ܐܘܐ ܝܠܗ ܡܘܕܝ؟ ܒܘܫ ܒܨܘܪܐ ܚܡܘܨܘܬܐ. ܠܐ ܡܘܕܝ؟ لأن ܐܝܬܠܗ ܡܢܝܢܐ ܕܐܘܟܣܝܓܝܢ ܬܠܬܐ ܓܗ̈ܐ ܒܘܫ ܪܒܐ ܝܠܗ. إذن ܚܝܠܐ ܕܬܒܝܪܬܐ ܕܐܣܪܐ ܗܘܝܢ ܒܘܫ ܒܣܢܝܐ ܓܪܫ ܠܗ. ܘܬܒܪ ܠܗ ܐܣܪܐ ܠܐܟܐ ܡܢ ܕܐܢ ܐܚܪ̈ܢܐ ܕܐܝܬܠܝ. ܡܢ ܕܐܢ ܐܚܪ̈ܢܐ ܕܗܘܐ ܠܝ. ܐܢ ܐܢܐ ܐܣܪܢ ܚܙܝܡܘܢ ܠܐܟܐ. ܐܝܐ H، ܐܝܐ O، ܐܝܐ Cl. ܐܘܐ ܚܕ. ܐܘܐ ܬܪܝ. H، O ܠܐܟܐ، Cl ܠܐܟܐ، ܐܝܬܠܝ ܠܐܟܐ ܐܣܪ ܒܝܢܝ ܐܝܬܠܢܝ ܠܐܟܐ، ܚܕ O ܐܚܪܬܐ ܠܐܟܐ. ܙܝܢ، ܐܝܐ ܙܝܕ ܠܗ، ܟܡܐ ܙܝܕܐ ܐܟܐ ܒܘܫ ܣܢܝܐ ܐܝܬܠܢܝ ܠܐܟܐ ܬܒܪܬܐ ܕܝܗ. ܝܬܝܪ، ܐܝܬܠܢܝ H، O، Cl ܠܐܟܐ O، ܘܐܝܬܠܢܝ ܠܐܟܐ ܦܝܫܐ O. ܘܚܪܬܐ ܐܝܬܠܢܝ ܠܐܟܐ H، O، Cl ܠܐܟܐ O، ܐܟܐ O، ܘܐܟܐ O. إذن ܒܣܝܡܐ ܪܒܐ ܗܘܝܬܘܢ، لأن ܐܚܢܝ ܕܠܢܝ ܐܘ ܛܘܦܣܐ ܪܩܠܗ ܐܠܢܝ ܠܐܟܐ. ܗܘܝܬܘܢ ܒܣܝܡܐ ܪܒܐ، ܡܨܝܬܘܟܘܢ.